କାଏ ବୋଲବି, ସବୁବେଲେ ଇଏ ମୋବାଇଲ ଭାଙ୍ଗଲା ନା। ହେଲେ କେନ୍ତା? ଦେ। ପୁରା କ୍ୟାମେରା ଲଗେ ତ ଭାଙ୍ଗି ଗଲା ଭାଇ। ଏ ବାପ ରେ, KTM କେନ୍ତା ଭୟଙ୍କର ଯାଇ। ଗୋଟେ ହ୍ୟାଣ୍ଡେଲ, ଗୋଟେ ହ୍ୟାଣ୍ଡେଲ। ଦେଖା ଭାଇ, ଗୋଟେ ହ୍ୟାଣ୍ଡେଲ ଚେକ୍ ଅଛେ। ଗୋଟେ ହ୍ୟାଣ୍ଡେଲ। ଲାଇକ୍ କର, ସେୟାର କର, କମେଣ୍ଟ କର। ଭାଇ ମାନେ ସବୁ ଲୋକକେ ଶୁଭ ସକାଲ। ଆଉ ଯେତକ ମୋର୍ ଦାଦା ବଡୁ ଆତା ମାମା ସବୁ ଲୋକକେ ଦିଲ ସେ ଜୁହାର। ଆଶା କରବି ଯେ ସବୁ ଲୋକ ଭଲରା ନିକରା। ଆର୍ ଜନ୍ ଜନ୍ ଭଲ୍ ନି ଆସ୍, ଖରାପ ନି ଆସ୍, ଆଚ୍ଛା ସା, ଠିକ୍ ନା ସା, ହସ୍ପିଟାଲ ନେ ଯି କରି ଇଲାଜ କରା ବୋଲେ ଦେଖା ନା। ଆରି ଆମର ଦେଶିଆ ଡାକ୍ତର ମିଶା, ଦେଶିଆ ଔଷଧ ଦେବା ଲୋକ ମିଶା ଦେଖା ଯାଏ କି ଶିରା ଗୁନିଆ କିଛି ନାଇଁ। ତ ସବୁ ଲୋକକେ ହାପି ରାକ୍ଷୀ ବନ୍ଧନ, ଯାଇକି ରକ୍ଷା ବନ୍ଧନ ବୋଲବା, ରାକ୍ଷୀ ବନ୍ଧନ ଦେଶିଆ ନି ତ ଜାନ ରବା। ତ ଆଜି ସବୁ ଲୋକକେ ଆମେ ତ ବାନ୍ଧା ହେଲେ ବି ଦେଖବା ଭାଇ ମାନେ କେନ୍ତା ଦେଖିଛେ କମେଣ୍ଟ କରା। ଯାଇକି ଇଟା କେତେ ଟଙ୍କିଆଟା ଇରେସି, ଆରି ଇତିର ଦାମ କେତେ ଦେଖି ପଡସି। ଆରେ ଏମାନେ କୋନେ ବାନ୍ଧଲା? ମୋର୍ ଦିଦି। ତୋର୍ ଦିଦି ବାନ୍ଧଲା, ଇଟା ମୋର୍ ଦିଦି। ତ ରାକ୍ଷୀର ଦାମ ଜାନ ରବାସ୍, ଇଟା ହେଲା ରକ୍ଷା, ଯାହାକି ପଇସା ଦେବାଟା ତ ନାଇଁ, ଯାଇକି ରକ୍ଷା କରବାର, ଯାଇକି କାଇତି ମିଶେ ସାଥ ଦେବାର ଆଇ ମନକେ। ତ ଏନ୍ତି ଏକା ତ କିଛି ନାଇଁ, ଚଲା। ଏବେ କେନ୍ ଯିବୁ ଯେ ଦୁକାନ ଯିବୁ, ଆରି ମିଠା କେନବୁ ନେ। ତ ଏ ଦେ, ଏବାର କୋନ ମନାଇବେ? ଏ ବାପ ରେ, KTM କେନ୍ତା ଭୟଙ୍କର ଯାଇ। ଗୋଟେ ହ୍ୟାଣ୍ଡେଲ, ଗୋଟେ ହ୍ୟାଣ୍ଡେଲ। ଦେଖା ଭାଇ, ଗୋଟେ ହ୍ୟାଣ୍ଡେଲ ଚେକ୍ ଅଛେ। ଗୋଟେ ହ୍ୟାଣ୍ଡେଲ। କେନ୍ତା କରି ଚଲାଇବି ଚାଲ କହିଦେ। କହ ନା। ନାଇଁ ନା। ଏମାନେ ଗୋଟେ ହ୍ୟାଣ୍ଡେଲ ସାଇକେଲ ଚଲାଇସି ଜାନ ବୁଝ କେ। ସେ ବାଲା। ରାକ୍ଷୀ ବାଲା। ରାକ୍ଷୀ ବାଲା। ବାଇ, ଇ ରାକ୍ଷୀ କେତେ କେନା? ଆମେ ତ ନାଇଁ କେନୁ, ଟୁକି ମାନେ କେନୁ। ଡବା ସାଙ୍ଗେ କେନଲି? ମୋର ଆଇଦେଲି। ଏତେ କାଲି ନେତେ, କାଲି କରଲା ସେ। ରାକ୍ଷୀ କେନ୍ ସେଇଟା। ତୋର ବହିନ ମାନେ ବାନ୍ଧୁଛି ନା? ତ ଭାଇ ମାନେ ଦେଖବାର୍, ଇଟା ଆମର ଭାଣିଜୀ ମାନେ ଯାଇକି ଗଣେଶ ପୂଜା ପ୍ରୋଗ୍ରାମ ଲାଗି ଡ୍ୟାନ୍ସ ଶିଖବାର୍ ଅଛେ। ଯାଇ ଗୀତ ଏଲାଉ ନା ହେଲା, ଯାଇକି କପିରାଇଟ ରୁଲ୍ସ ଜାନ ରବାସ୍ ଭାଇ ମାନେ, ଏଟାର ଲାଗି ଗୀତ ଇଏ ନାଇଁ କରଲି, କ୍ଷମା କରିଦେବା। ଯାଇକି ଡ୍ୟାନ୍ସ ମସ୍ତ ଶିଖଲାନି, ଯାଇକି ଦେଶିଆ ନେ ଡାଁଡକ ଲାଟାଙ୍ଗ, ଡାଁଡକ ଲାଟାଙ୍ଗ କିଛି ନାଇଁ, ଚଲା ଡ୍ୟାନ୍ସ ନାଚଲାନି, ଦେଖି ଦିଏ ସେନ୍ତି ମନୋରଞ୍ଜନ କରିଦିଏ। ଯାଇକି ବିନା ଗୀତ ନେ, ଯାଇକି ଆଜକାଲି ରୁଲ୍ସ ଭାଇ ମାନେ ଜାନ ରବାସ୍, ଏନ୍ତି ଏକା ଚାଲଲା ଛେ। କେନ୍ତା ହେଲା ଭାଇ? କେନ୍ତା ହେଲା? କାଏ ବୋଲବି, ସବୁବେଲେ ଇଏ ମୋବାଇଲ ଭାଙ୍ଗଲା ନା। ହେଲା, କେନ୍ତା ହେଲା? ଏଦେ, ପୁରା କ୍ୟାମେରା ଲଗେ ତ ଭାଙ୍ଗି ଗଲା ଭାଇ, କାଏ କରବି ଏଦେ? ମାର ଖତମ ହୋ ଗୟା ବୋଲଲା ମାଇ ଏଦେ। କଥି ଆଏ, ଏ ସବୁ ବଡ଼? ଏ ବଡ଼ ମିଶା ଭାଙ୍ଗି ଗଲା। ଫାଟି ଗଲା ନାଇଁ? ଏଦେ। କ୍ୟାମେରା ଲଗେ କା ମାଣ୍ଡି ଗଲା ଚାରି, କ୍ୟାମେରା ରୋକି ଗଲା, ସେ ଭଲସେ ଭିଡିଓ ବନାଇ ଗେସି କେନ୍ତା ହେଲେ। ଦେଖବି ସେ କା ଆଇଚି ମୋବାଇଲ, I video zone mobile ବନାବେ, କଭର, ଆଗର କଭର ହେ। ଆରେ ପୁରା ଦେଖବେ ଏଦେ। ପୁରା ଇଲେ କ୍ୟାମେରା ଲଗା ଟିକେ ମାଣ୍ଡି ଗଲା ଛେ। ଆରେ ଏଦେ ବିଲାଇ ରୋକଲା ମା। କାଏ ନା ମାରଲା ଛେ। ଭିଡିଓ ବନାଇ କେ ଆସି କି ନାଇଁ ଆନଲେ ନା ଭାଇ, କାଏ କରବି? ତ ଭାଇ ମାନେ ଦେଖବା ସେ ଯେନ୍ତା କି ମୋର୍ ରେଡମି ନୋଟ୍ ମୋବାଇଲ ନେ ମାଣ୍ଡି ଗଲା ଭାଇ ମାନେ, କେନ୍ତା କି ଦେଖବା ସେ ଏଦେ ଇଲେ ତ କ୍ୟାମେରା ଅଛେ, ଫ୍ରଣ୍ଟ କ୍ୟାମେରା, ଯେନ୍ତା କି ଇ ଫ୍ରଣ୍ଟ କ୍ୟାମେରା ପାଲିକେ ଦେ ଅଟକି ମାଣ୍ଡି ଗଲା ଅଛି, ଇ କଲିଆଟା ଦେଖବା ସେ। ଆର୍ ଇ ବାଟ ପୁରା ଗିରା, ମାନେ କୋନ୍ ମାନେ ଗୋଟେ ଓପଟି ଦେଲା, ଓପଟି ଦେବା କି ଯେନ୍ତା କି ଇ ଲଗେ ଅଲପ ଲଗାନ ମାଣ୍ଡି ରେ। ଓପଟି ଦିରେଲା ମାଣ୍ଡେଲା ଏଛେ ଇଲେ ସାନ ସାନ ମାଣ୍ଡି ରେଲା, ପାଛେ ରାତି ଭିତର ନେ ଡେଙ୍ଗ ଡେଙ୍ଗ ହେଇଗଲା। ଯାଇକି ଭାଇ ମନ ତମକେ ତ ୟୁଟ୍ୟୁବ ମାଧ୍ୟମେ ଇ ମୋବାଇଲ ନେ ଭିଡିଓ କରିଥିଲି, ରେଡମି ନୋଟ୍ 7S mobile. ଯାଇକି ଉର୍ଦ୍ଦବ ଭାଇ ମିଶା ଦେଖାଇ ରେଲା ମୋର୍ ଲାଇଫଷ୍ଟାଇଲ ନେ। ଯାଇକି ଚାର୍ଜ ଲାଷ୍ଟିଂ ନାଇଁ କରବା ମୋବାଇଲ, ଚାର୍ଜ ମିଶା ଏଦେ ଇଲେକ୍ ମିଶା ଦେଖବା ଆସୁଛେ। ଉପରେ ଇ କ୍ୟାମେରା ଲାଗେ କେନ୍ତା ବିଲି ଗଲା ଛେ, ଫିର ବି ଭିଡିଓ ବନାଇବୁଛେ ତମର ଲାଗି, ଯାଇକି ତମର ମାନେ ତମର ମନୋରଞ୍ଜନ କରବା କାଛେ। ଯାଇକି ଇଦି ଇ କୋନେ ମିଶା ବିଲି ଗଲା ଛେ। ଆରେ ଦେଖବା ଆସୁଛେ ଦେ ଫାଟି ଗଲା ଛେ କାଞ୍ଚ ମିଶା, କିଛି ନାଇଁ। ତମର ଲାଗି ବନାଇବା କାଛେ ଫିର ବି ଟ୍ରାଏଲ କରବି ଭାଇ ମନ, ଯାଇକି ପାରବା ତ କେବେ ମିଶା ଇଟା କୁଡୁପଟା ଇ ଯୋ ଯାଇକି ପୁରା ଇ ଡିସପ୍ଲେ ଡାପି ଏସି ମା ଲାଗସି, ଯାଇକି ଦେଖି ପାରତେ ରବାସ। ଇଲେନୁ ପୁରା ଡାପି ଏଲ ତ ଭିଡିଓ ବନାଇକି ନାଇଁ, ଯାଇକି ତମକେ ନିଜର ଇଏ ଦେଖାଇବା କାଛେ। ଯାଇ ବିଲ୍ ଅଛି ଦେଖବା, ସବୁ ବାଟେ ଦେଖାଇଦେବି। ଯାଇକି ଦେଖବା ସେ ଇଲେକ୍ ମିଶା ପୁରା ବିଲି ଗଲା ଅଛି, କିଛି ନାଇଁ ତ କରି କରି ମିଶା ଦେଖାଇବି ତ। ଭାଇ ମନ ସବୁ ଲୋକକେ ଶୁଭ ସନ୍ଧ୍ୟା। ସଞ୍ଜ ହେଲା, ଯାଇକି ବହୁତ ଟାଇମ୍ ହେଇଗଲା ବେ। ଦେଖବା ମୁଇଁ ବୁଝୁଥିଲି ଅଛି, ଯାଇକି ମୋବାଇଲ ଫାଟଲା ଯେ ଯାଇକି ଜନ୍ ଭିଡିଓ ବନାଇ ଜନ୍ ଆଗେ ଟିକେ ଦେଖିରେ ଏ ଭିଡିଓ ଆମର ନାନୀର ଭିଡିଓ ତାନେ ବନାଇଲି। ଯାଇକି ମୋର୍ ଭିଡିଓ, ମୋର୍ ମୋବାଇଲ ତାହେଲେ ତ ଏଇଟା ଦେଖେ ନାଇଁ ବୋଲେ ଯାଇ ଦେଖାଇଲି। ଆର୍ ଏବେ ଫୁଟଲା କ୍ୟାମେରା ମୋବାଇଲ ତାନେ ଏକା ଦେଖେବି ଯାଇ ପାରଲି। ଆର୍ ଦେଖବା କୋନି ନିଆତ ଯାଇକି ଦେଖବା ମୋର୍ କ୍ୟାମେରା ଭିଡିଓ କରୁଆ ଏଇ ଭାଇ ପଡ଼ିଛେ, ତାର୍ ପଡ଼ବା ଟାଇମ୍ ପଡ଼ୁଛେ, ମୋର୍ ଏଡିଟ୍ କରବା ଟାଇମ୍ ଏଡିଟ୍ କରବି। ଯାଇ ଗିରା ହେଲା, ଭଲସେ ତ ଏଡିଟ୍ କରି ନାଇଁ ହେବାର ଇ ଟାଇମ୍ ନେ। ଯାଇକି ଭାଇ, ଆଇ ଫୁଟଲାଟା ଦେଖଲା, ମୁଇଁ ଏକା ଜୋନ୍ ଦେ ମଣ୍ଡା ବାଟା ନି ଆଇ, ଲାଇଟ୍ ଲାଗି ଦେବା ସେ ଉପରେ ମଣ୍ଡା ହୁଆ। ଗୋଟେ ଦିନ ବର୍ଷା ଏଥିରେ ଆଇ ଦିନ ମାନେ କଭର କେ ଇଟା ରି ଆଇ ଦିନ ଫୁଟି ଗଲା ଭାଇ ମନ। ଯାଇକି ଭିଡିଓ ତ କରି ନାଇଁ ପାରଲି, ହେଲେ ବି I video ନେ ବାହାରେ ଜି ଜି କରିବି ଯେ, ମାନେ ଲୋକ୍ ତ ବଢ଼ିଆ କ୍ୟାମେରା, ବଢ଼ିଆ ମୋବାଇଲ ଧରି ଧରି ଭିଡିଓ ବନାଇଥିଲେ ବି ବୋଲବା ଭାଇ ମନ, ଯେନ୍ତା କି ମୁଇଁ ତ ପୁରା ଚାର୍ଜିଂ ନାଇଁ ନେବା ଭିଡିଓ ମିଶା, ଯାଇକି ଚାର୍ଜ ଗେଞ୍ଜି ଗେଞ୍ଜି ଏନି ଟାଇମ୍ ରାତି ଗୁଲା ବସାଇ ବସାଇ ମିଶା ଭିଡିଓ କରୁଏ ଭାଇ ମନ। ଯାଇକି ମୁଇଁ ମୋର୍ ପରିସ୍ଥିତି ମୁଇଁ ଜାନେ, ଯାଇକି ତମକେ ସେୟାର କରବା କାଛେ ଇଚ୍ଛା କରବି ଛେ, ଯାଇ ପାରବି ତାଇ ଦେଖାଇବି। ଯାଇକି ଏବେ ମିଶା ଘର ଭିତରେ ଆସେ, ଯାଇକି ମୁଇଁ ତ ଭିଡିଓ ଫିଡିଓ ବନାଇବାଲା ପିଲାମନ ସାଙ୍ଗେ ବେଶୀ ନାଇଁ ମିଶେ, ଯାଇକି ତୋର ସାଙ୍ଗସାଥି ନାଇଁ ରବା ଏଇ ବୋଲତେ ରବା। ଖାସ କରି ଆଚେତ ନା ଭାଇ ମନ, ମୋର୍ ସାଙ୍ଗସାଥି ମାନେ ମିଶା ଆଚେତ, ଯାଇକି ତାକର ସାଙ୍ଗେ ବେଶୀ ଟାଇମ୍ ଦେଇକି ନାଇଁ ପାରବି। ଯାଇକି ଇତି ଏକା ଫୋକସ୍ ଲାଗଲା ଛେ, ମୋର୍ ମନ ଇତି ଏକା ବୋରି ହେଲା ଛେ, ଯାଇ ପାରବି ତାଇ ତମେ ସପୋର୍ଟ କରା। ଆରେ ଦିଲ ସେ ଚାହିଁବି କି ତମେ ମୋକେ ମିଶା ଯାଇ କେତେକ ଡଲାର ଇରେସି ୟୁଟ୍ୟୁବ ପଇସା ବୋଲତେ ରେ ବାସ୍। ତ କିଛି ନାଇଁ ଭାଇ ମନ, ଡଲାର ତମକେ ଖୁବ୍ ଶୀଘ୍ର ଜଣାଇବି। ଯାଇକି ବହୁତ ବହୁତ ସପୋର୍ଟ କରା। ଡଲାର ମିଶା ପୁରଲେ ଯାଇକି ଭଲ୍ ମୋବାଇଲ ଗୋଟେ ଘେନବି, ଭଲସେ ଭିଡିଓ ବନାଇବି। ଆଇଥି ଭଲ୍ ଟ୍ୟାଲେଣ୍ଟ ଦେଖାଇବି ବୋଲତେ ମୁଇଁ ଏବେ ଘରେ ବସି କିଛି କରି ନାଇଁ ପାରବାର, ଯାଇକି ପାରବା ତ କରବି ଛେ। ଆର୍ କିଛି ନାଇଁ ତ ଏମିତି ସପୋର୍ଟ କରିତେରା। ଆରେ ଆମର ବାଟେ ଟାଇମ୍ ସନ୍ଧ୍ୟା ହେଲେ ବର୍ଷା ହୁଏ, ଆଜି ଟିକେ ଛାଡ଼ଲା ଛେ, ମାନେ ଯାଇକି ଆଜି ରକ୍ଷାବନ୍ଧନ, ଯାଇକି କାର କାର ଭଉଣୀ ମାନେ ଭାଇ ଭଉଣୀ ସବୁ ଲୋକ ହଷ୍ଟେଲ ସ୍କୁଲ ତାନ ଯାଇକରି ବାନ୍ଧା ବାନ୍ଧି ଏବାର ଯାଇକି ଆମେ ମିଶା ବାନ୍ଧଲା ଯାଇକି ଦେଖାଇଲି ଭାଇ ମାନେ, ବଢ଼ିଆ ଲାଗଲା। ଯାଇକି ରକ୍ଷା ବନ୍ଧନ ରକ୍ଷା କରବା କାଛେ ଚାହେଁବା ତ ଆମର ଭଉଣୀ ମାନକେ ଦିଲ ସେ ବଢ଼ିଆ ଲାଗଲା। ଆରେ ସବୁ ଲୋକକେ ବାଏ ବାଏ, ଗୁଡ୍ ନାଇଟ୍। କାଇଲାସ କି ନାଇଁ କମେଣ୍ଟ କରା, ଦିଲ ସେ ବଢ଼ିଆ ଲାଗଲା ଭାଇ ମାନେ।